ເຄື່ອງແກງໜໍ່ໄມ້. ໃສ່ປາແດກ. ວ້າວ ເສັດຮຽບຮ້ອຍ. ແກງໜໍ່ໄມ້ໃສ່ກຸດຈີພີ່ນ້ອງ. ປາດ ເຕັມໝໍ້ບັກໃຫຍ່. ນີ້ ອັນນີ້ຄືໝາກມ່ວງກະຊໍສຸກພີ່ນ້ອງ ເອົາມາໃຫ້ຊ້າງເພິ່ນກິນ ເພື່ອເພິ່ນຢາກບ່າຍເຂົ້າຍັດໂບກ ເພື່ອຢາກຍັດໂບກເດ້. ຢູ່ບ້ານກໍມີຕົ້ນດຽວນີ້ແຫຼະ ຫາຍາກໝາກມ່ວງກະຊໍກໍດຽວນີ້ ມັນບໍ່ມີໃຜປູກລະ. ເຂົາບໍ່ນິຍົມປູກໄວ້. ແມ່ນ ບໍ່ມີນິຍົມປູກ ມີແຕ່ນິຍົມກິນ ຍອດໄວພີ່ນ້ອງ. ພຸ້ນ ສ້າງ ປາກະຕະກີ້ບັກຫຼາຍໜຶ່ງ ນ້ຳລົ້ນອອກ ເຈົ້າໄປເບິດປະຈັກ. ວ່າແມ່ນປາເຂັງບໍ່ນີ້? ປາເຂັງໃຫຍ່ ປາເຂັງພັນ ປີ້ງ ປີ້ງໄດ້ປາເຂັງໃຫຍ່ຫຍັງວະ ຫາກະ 2 ນິ້ວ. ພໍດີໄດ້ມີຕູບຢູ່ພີ່ນ້ອງເນາະ ຕູບເຮົາແລ້ວລະ ໄດ້ບ່ອນນັ່ງຫຼິ້ນຄືເກົ່າ. ສ້າງກິນເຂົ້າ ເພິ່ນມາສີ່ຄົນພີ່ນ້ອງມື້ນີ້ ຂາດສ້າງນູນກັບສ້າງແປ. ມາສີ່ຄົນ ເຮັດວຽກໄດ້ແຕ່ສາມຄົນ. ເຮັດວຽກສາມຄົນ ຜູ້ໜຶ່ງນອນແອແລ. ສ້າງອັນ ກະດູກທັບເສັ້ນ ກະດູກທັບເສັ້ນ. ບໍ່ມີທັບເງິນຈັກເທື່ອ. ຂ້ອຍກໍບໍ່ສະບາຍກັນຊ່ວງນີ້. ອໍ ສ້າງລາດຈະເຫັນນັ້ນ ສົດປະທານໄຫຼອອກແລ້ວນະ ມັນຊິເປື້ອນບ່ອນນອນ. ຈານມາ ໄປໃສເອື້ອຍ? ແມ່ມາລາຍ ເອົາອີ່ຫຍັງມານະ? ລາວມາແລ້ວເດ້ ຢູ່ຖຽງ. ດອກກະຈຽວບ້ານນີ້ອອກແບບນີ້ໂລດເນາະ. ໂອ້ ແມ່ນ ອອກແບບປ່າບ້ານຂ້ອຍເດ້ ຂະໜອກເດ້. ອອກແບບທຳມະຊາດເດ້. ມາ ມາ ຂຶ້ນມາ. ໄດ້ອີ່ຫຍັງແມ່ໃຫຍ່? ເອົາມາແລ້ວໄປຄຳແກງຂະຫຍະ. ອໍ ຊິພາກັນມາແກງຢູ່ພີ້ເດ້ນະ. ຊຸມເຮົາກໍແກງໜໍ່ໄມ້ຢູ່ນີ້ ໄປ ໄປກິນເຂົ້າ. ໂອ້ ແກງໜໍ່ໄມ້ຢູ່ຖຽງພຸ້ນເດີເອື້ອຍ. ນີ້ຊ່າງຂ້ອຍກຳລັງກິນຢູ່. ມາ ມາ ເອົາ ເອົາ ແຊບໆ ສີ່ຄົນ. ມື້ແລກແຮງມາຊ່າງກັນນະ ບໍ່ຢາກພ້ອມທີມປານໃດ. ບໍ່ຄົບກັນເນາະ. ແລ້ວຂ້ອຍກໍຊິເມືອກິນເຂົ້າຢູ່ພຸ້ນນະພີ່ນ້ອງ ຊິປະຊ່າງເຮັດກິນຢູ່ນີ້ແຫຼະ. ເປັນໃດ ເປັນໃດ? ແຊບບໍ່? ຄົມອຳລຳ ຊ່າງລ້ານວະ. ຄືບໍ່ເກັບເອົາເບິດດອກມາ? ບໍ່ ແບບວ່າເຮົາຢາກໃຫ້ມັນຂຶ້ນພ້ອມກັນຫັ້ນນະ ມາແລ້ວແຫຼະ ມັນຊິເກັບໄດ້ເທື່ອລະໜ້ອຍຫັ້ນເດ. ປະໄວ້ໂລດບໍ່? ປະໄວ້ໃຫ້ມັນແບບວ່າ ໃຫ້ໂຕນີ້ຂຶ້ນ ໂຕນັ້ນຂຶ້ນຈັ່ງຊີ້ນະ ແລ້ວຈັ່ງເກັບພ້ອມກັນອອກ ແລ້ວມາແລ້ວມັນຊິຂຶ້ນພ້ອມກັນ ບັດນີ້ໄດ້ເກັບຫຼາຍ. ຄັນເຮົາເກັບທີລະດອກສອງດອກ ແລ້ວບັດນີ້ເທື່ອໜ້າໂຕນັ້ນອອກ ບັດໄດ້ໜ້ອຍຊີ້ນະ. ເກັບບາດດຽວ ແລ້ວກໍບາດສາມສີ່ມື້ມັນຂຶ້ນມາພ້ອມກັນຈັ່ງຊີ້. ມາປູກໃນເດືອນນີ້ ຄັນໃຊ່ ເຂົາຂາຍໂລເທົ່າໃດ? ຂ້ອຍຊື້ໂລ 200 ກວ່າບາດພຸ້ນ. ເອົາຫົວມັນບໍ່? ຫົວມັນ. ມີປູ່ມີຍ່າ ມີພໍ່ມີແມ່ຄືເຂົາຕະຫວາ. ວັນນີ້ມາຢູ່ຕູບອຳມາລາ. ພັກແມ່ແຮ່ງບໍ່ມີເລີຍ ໄດ້ເອີ້ນຍ່າເອີ້ນແມ່ຖອກແມ່ເຖົ້າຊິມີ. ພາກັນແກະໜໍ່ໄມ້ແກງອີກແລ້ວ ຢູ່ຖຽງກໍບໍ່ເອົາມາ. ອຳມາລາບອກບໍ່ແຊບ. ສະບາຍດີຈ້າ ສະບາຍດີ. ສະບາຍດີຈ້າພີ່ນ້ອງ. ຢາກກິນແກງໜໍ່ໄມ້ເພັກ ໜໍ່ເພັກບໍ່? ໜໍ່ໄມ້ໂຈດ ໜໍ່ໂຈດ ໜໍ່ໄມ້ໄຜ່ໃໝ່ມັນ ແກງແຊບໄດ ໋. ບ້ານເຂົາອີແຫ້ງ ຜູ້ເຖົ້າຫຼາຍ. ຮັກຜູ້ໄທເດີ ຜູ້ເຖົ້າຢາກຫຼາຍ. ບ້ານນີ້ນຳປ່າມັນດົງ ຜູ້ເຖົ້າຫຼາຍ. ອ້າວ ໄປເມືອງວິລາ ພາກັນແກະໜໍ່ໄມ້ຊິແກງອີກພຸ້ນນະ. ຕອນນີ້ມັນຊິບ່າຍແລ້ວເດ້ ແມ່ຍ່າ ຈົນຊິບ່າຍ ພີ່ນ້ອງ ຫິວເຂົ້າເດ້ ຢາກກິນເຂົ້າແລ້ວ. 100 ກວ່າປີຍັງເຈັບເປັນລອຍຢູ່ເດ້ເຮີ້ຍ ຜູ້ໄທນະ. ທຸບຢູ່ນະ ທຸບຢູ່ ເຮົາແກງເລີຍ ແກງເລີຍ. ຕົວໃຫຍ່ມັນນີ້ ທຸບຕົວໃຫຍ່ ຕົວນ້ອຍມັນແກງເລີຍໂລດແລ້ວ. ແກງເປັນເສັ້ນ ພໍດີກິນນະ ແກງມັນນະ ແໜງ. ໃຄດອກເຄື່ອງຫຼາຍຢູ່ ຕຽມເຄື່ອງມາຫຼາຍຢູ່. ທອດ ເຈ້ພະລາເອົາເຄື່ອງມາ ຫຼາຍຄືຊິແຊບແລ້ວເນາະ. ນີ້ເຈ້ຄຳມັນຕຽມມາໃຫ້ ມີກະດູກໝູພ້ອມ ໃສ່ກະດູກໝູ. ເອີຍ ແນວຄັກ ໝາກບວບມັນກໍມີເນາະ ມັນກໍມີ ເຫັດຫູໜູ ຫູໜູ ມີຄົບເບິດ. ຍອດແລ້ວບໍ່? ໃສ່ກໍໃສ່ຫຼາຍເຄື່ອງ ເຄື່ອງມັນຫຼາຍແລ້ວ ນີ້ກໍຫຼາຍແລ້ວນີ້ ໃສ່ປານໃດນີ້. ພາກັນແກງໜໍ່ໄມ້ຕໍ່ອີກເນາະ. ພຸ້ນກໍແກງໜໍ່ໄມ້ ທາງນີ້ກໍແກງໜໍ່ໄມ້ ກໍມີແຕ່ຜັກກະແຍງລົງໄປ. ຈ້າງມຶງວ່າ ໄປດັງໄຟກ່ອນ ປະມານເດືອນໜຶ່ງພຸ້ນນະ. ຊິບໍ່ເດືອນແລ້ວ ເຮັດແຕ່ສາມຄົນສີ່ຄົນ ມາສີ່ຄົນກໍຊ່າງທ້າວລາວເມື່ອຍ ລາວກໍນອນເນາະ ເຮັດແຕ່ສາມຄົນ. ປະມານເດືອນໜຶ່ງ. ສ້າງ ເພື່ອນຈະມາເຮັດເປັນ ສ້າງເອົາຜູ້ນ້ອຍ ສ້າງເອົາຜູ້ນ້ອຍເພິ່ນ ເຂົາອັນນັ້ນ ເຂົາເມື່ອຍ ເຂົາບໍ່ສະບາຍ ແລະສອງຄົນກໍຂາດ ເພາະວ່າທາງເຂົາລາວມາ ລາວກໍເຮັດ ເຂົາກໍເຮັດແຕ່ສາມຄົນ ທີ່ບໍ່ໄດ້ອອກສາກ ລາວເຈັບຫຼັງ. ເຂົາບໍ່ເຮັດງານເກັບກັນຫັ້ນເດ້ ເລື່ອງນັ້ນ. ບໍ່ກ່ຽວດອກ ຂອງເຈົ້າມັນເປັນຂັ້ນແລ້ວເດ້. ເນາະ ເປັນຂັ້ນຕອນແລ້ວ ເຂົາກຳລະອຽດສ້າງໃໝ່ກໍໄດ້ ກໍຢູ່ມັນສ້າງຫຼາຍ. ບໍ່ແມ່ນ ຄວາມໝາຍຄືເຂົາບໍ່ຢາກເຮັດຂອງເຈົ້າ ກໍອື່ນ ຄືຄວາມໝາຍຄືງານແກ້ນັ້ນ ເຮັດບໍ່ແລ້ວຂັ້ນນັ້ນ. ເອີ ເອົາຫຍັງອ້ອຍໄປ ວັນໃດກໍມື້ເຊົ້າ ມຶງຖາມເຂົາວັນໃດ. ຖາມຫຍັງ? ມຶງໄປບອກຫຍັງມື້ເຊົ້ານີ້? ອໍ ຂ້ອຍວ່າຂອງເຈົ້ານະ ຄັນແມ່ນແອ້ມອີ່ຫຍັງກໍປະມານແສນປາຍພຸ້ນແຫຼະ ລວມທັງຄ່າກະຈົກ ເຮືອນເຈົ້າເປັນກະຈົກ ເຮົາຢາກຢຽບສອງພຸ້ນ ເພາະວ່າກະຈົກນະ ມັນຂັ້ນຕ່ຳມັນຫຼັກ 20,000 ຢູ່ແລ້ວ ບໍ່ໄດ້ຖືກໆ ນະ ຊ້ອນຫາໃສ່ກະຈົກເບິດຊ້ອນ ແມ່ນ ຂັ້ນສີ່ ລະດັບສີ່ ແອ້ມພ້ອມ ແອ້ມພ້ອມ ສາບພ້ອມ ໃສ່ກະຈົກພ້ອມ ປະມານຊ່ຳນີ້ ຖ້າວ່າເຂົາຢູ່ໄດ້ເລີຍນະ ແມ່ນ ລວມແລ້ວປະມານ 200,000 ຄັນວ່າມີແຕ່ກໍ່ກັບສາບຊື່ໆນະ ປະມານແສນ ແສນໜ້ອຍໆ ແສນ ເພາະວ່າປູນມັນສອບລະ 50 ພຸ້ນ. ເອີ ເຈົ້າກະດູກ ຮ້ອຍ ລະຫວ່າງເຮົາເຮັດເທພື້ນນີ້ 140 ປູນນີ້ ສະບາຍເຮັດແຕ່ປູນສອບລະ 90 ບາດ. ດຽວນີ້ຫີນຊາຍກໍຄູ່ລະ 5,000 ແລ້ວ. ປູນແດງນະ 110 ບາດ ຕອນເຮົາເຮັດເຮືອນນະ ຄຸ້ມມູນຄ່າ 230,000 ນັ້ນ. ດຽວນີ້ປູນສອບລະ 150 ເຮີ້ຍ ມຶງຄິດເອົາສ່ຳນັ້ນແລ້ວ. ປູນສອບ 150 ບາດນີ້ປູນນະສອບລະ ສອບລະ 150 ສອບ 150 ຄ່າເທກໍຂຶ້ນອີກບໍ່? ຄ່າເທນະ ບໍ່ຮູ້ວ່າຊ່າງເຂົາຂຶ້ນ ສອບລະ 100 ຄ່າເທກໍຂຶ້ນ ກໍເວົ້ານັ້ນ 150 ຄ່າເທນະສອບລະ 100 ແຕ່ວ່າຄັນເທພື້ນມັນຂັດໜ້າເດ້. ໂອ້ຍ ເມື່ອຍເດ້. ພໍເທພື້ນຊື່ໆ ບໍ່ໄດ້ຂັດກໍ 100 ໄປເຮັດເຮືອນ 120 ໄຟມັນເຫ່ຍ ມັນໜັກນຳຝາປູນ ຄ່າເຫຼັກ ເຫຼັກກໍຂຶ້ນ. ໄຟເອົາມາລາບໍ່ມີບໍ່? ເອົາຢູ່ຖຽງບໍ່ມີບໍ່? ເອົາໄຟ ບໍ່ ບໍ່ໄດ້ມີນະ. ບໍ່ມີ ກູບໍ່ໄດ້ສູບຢາ ບໍ່ໄດ້ສູບຢາໄດ້ ມັນເລີກແລ້ວ ເລີກບຸຫຼີ່. ເລີກບໍ່ໄດ້ ຄືວ່າມື້ນັ້ນກໍເຫັນ ເລີກບຸຫຼີ່ເດີ ເຮີ້ຍ ຢ່າມາຂາຍ. ລາວບໍ່ໄດ້ສູບເອື້ອຍ ລາວບໍ່ໄດ້ສູບຢາຊື້ ລາວຊື້ ບໍ່ໄດ້ຊື້ຢາສູບ ສູບແຕ່ຢາບໍ່ໄດ້ຊື້. ຜູ້ສາວໃສ່ກະເປົາຊະ ສວຍໆ ວ່າມີສອງຢາ ອັນນີ້ນະຊື້ ອັນນັ້ນ ອອກຮາກ ເຂົາວ່າລວມແລ້ວນະ ຄັນບໍ່ທັນໃສ່ກະຈົກປະມານແສນໜ້ອຍໆ ອຳລະ ເພາະວ່າຫີນຊາຍເຮົາກໍບໍ່ຮູ້ມັນເທົ່າໃດເດ້ ແລ້ວຊ່າງເຂົາວ່າຄູ່ລະ 5,000 ພຸ້ນ ຫີນຊາຍນັ້ນ ແພງ ຫີນຊາຍກໍໄດ້ ເຮັດຕານກໍໄດ້ ແຕ່ວ່າມັນຂຶ້ນໝົດແລ້ວຢູ່ໃສກໍ ຄູ່ລະເທົ່າໃດເກາະ? ຄູ່ 5,000 ຄູ່ນ້ອຍແມ່ນບໍ່? ເອື້ອຍບໍ່ໄດ້ເຄີຍຈ່າຍ ເອື້ອຍກໍຈ່າຍລາຄາຍ່ອມເຍົາຫັ້ນເດ້. ອໍ ສັ່ງນຳພີ່ນ້ອງກໍເລີຍຫຼຸດໃຫ້. ຢ່າວ່າເດ້ ໄອ້ເປັນຄູ່ທີ່ເຮົາເຄີຍສັ່ງ 2,500 ນະ ຫີນຊາຍແດດກ່ອນ ຫີນກັບຊາຍ 2,500. ແມ່ນແລ້ວ ນ້ຳມັນກໍຖືກທົບເພີ່ມ. ເຮົາສັ່ງມານະ ຄູ່ກັນປະມານນັ້ນແຫຼະ. ແຕ່ກີ້ມັນລົດ ຫີນຊາຍມັນຄູ່ໜຶ່ງເທົ່າໃດ ບໍ່ກີ່ພັນ 4,000 ໜຶ່ງບໍ? ເຮືອນຊັ້ນນະ ຊັ້ນເຮັດຄູ່ດຽວແລ້ວເລີຍ ແຕ່ວ່າຄູ່ໃຫຍ່ລົດ 10 ລໍ້ 8,000 ກໍລົດ 10 ລໍ້ຫັ້ນແຫຼ້ວ ຄູ່ 8,000 ແລ້ວເລີຍ ຊັ້ນນະ ໄດ້ຄູ່ດຽວແລ້ວເລີຍ ເຫຼືອປ້ອມ ແຕ່ວ່າລົດ 10 ລໍ້ ແມ່ນຄູ່ນ້ອຍ ລົດ 10 ລໍ້ໃຫຍ່ ຈະຕຽມ ເຂົາວ່າຊິໃສ່ກະຈົກນຳເລີຍ ຫຼືວ່າແອ້ມຊື່ໆ ກໍຕຽມເງິນໄວ້ໂລດ ຫຼັກແສນອອກ ຫຼັກແສນ ແສນຫ້າ ຄ່າຜີໂລດແຫຼະ ເຮົາບອກ. ພວກເຈົ້ານີ້ເຮົາວ່າ ທັງກໍ່ທັງສາບ ເຮົາຄ່າວໆໃຫ້ເດີ ທັງກໍ່ທັງສາບຊິຕົກຢູ່ປະມານ 120,000 ນີ້ແຫຼະ. ບໍ່ທັນໃສ່ໂປ່ງຢ້ຽມໃດ ແຕ່ວ່າໂປ່ງຢ້ຽມນີ້ຈັບຫຼ່ຽມຮຽບຮ້ອຍ ລໍແຕ່ເອົາກະຈົກມາໃສ່ຈັ່ງຊີ້ນະ. ໄລ່ລວມເບິ່ງດູ ອ້ອຍ ທັງກະຫຼອກກະໂຫຼ ທັງເພດານ ຫ້ວຍ ດ້ານຕີນ ແລ້ວລະ ຄັນສາມພຸ້ນແຫຼະ ເຕັງວ່າ ເຮົາວ່າປະມານສາມ ສີ່ພຸ້ນແຫຼະ. ສາມ ຄັນສາມ ຄັນສີ່ ເຮືອນມັນເປັນຫຼັງນ້ອຍໆ ເບິ່ງແນ່ ມັນນ້ອຍ ມັນໄປໜັກນຳອັນກະຈົກ ແລ້ວກໍແພງເອື້ອຍ ກະຈົກອັນລາວຊິມາເຮັດນີ້ ຄັນ 20,000 ອັບ ກະໂຫຼອີກເນາະ ໂອ້ຍ ຈະແມ່ນຫຍັງຫຼາຍເດ້ນ້ອຍເອີຍ ຜ້າມ່ານອີກ ໃສ່ກະຈົກແລ້ວຕ້ອງມີຜ້າມ່ານເດ້ບາດນີ້. ແມ່ນ ບໍ່ມີກໍບໍ່ແລ້ວ. ແມ່ນ ມັນບໍ່ໄດ້ນ້ອຍເດ້ ເຮືອນນັ້ນ ໜາມັນ 11 ແມັດພຸ້ນເດ້ເຮີ້ຍ. ຜ້າມ່ານ ຜ້າມ່ານແລ້ວສີອີກບາດນີ້ ທາສີອີກ ສີແບບສີປະສົມອີກ ສີປະສົມ ຖັງ ຖັງນ້ອຍຍັງເທົ່າໃດດຽວນີ້ ແຕ່ກ່ອນມັນ 900 ເທົ່າໃດ. ໂອ້ຍ ອັນນັ້ນມັນຖັງນ້ອຍດອກ ອັນນັ້ນນະ ສອງ ກູຊື້ນະຖັງລະ ສີໂພດສີສັ້ນ 1,800 ຫຼື 1,700 ຫຼື 1,800 ແພງ ແຕ່ກ່ອນນະ ແພງ ຖັງນ້ອຍໆ 1,700 ປະວະ ບໍ່ ມັນມີສອງຍີ່ຫໍ້ ມັນມີຊຸບເປີຊິວ ຄັນ TOA ກໍມີຊຸບເປີຊິວກັບໄອ້ລະລະ ມັນມີ 8 ປີກັບ 18 10 ກວ່າປີ. ທາສີທຳມະດາມັນບໍ່ໄດ້ງາມເດ້ ລູບກໍເປັນຮອຍນະ. ສີທຳມະດານະມັນເຊັດບໍ່ໄດ້ ລູບກໍເປັນຮອຍ ບໍ່ເອົາເດ້. ເອົາມາ ເອົາໄຟແຊັກໄປຫາຫຍັງເລີຍ. ພາກັນເຮັດຢູ່ນີ້ເດີພີ່ນ້ອງ ສາກກໍສູບຢາ ສູ້ໆ ແມ່ໃຫຍ່ເອີຍ ຂ້ອຍເປັນກຳລັງໃຈໃຫ້ເຈົ້າຢູ່ດອກ ຂອງຂ້ອຍກໍຍັງອີກຄືກັນຫັ້ນລະ ຂອງຂ້ອຍກໍຍັງອີກສີ ຍັງອີກຫຼາຍຢ່າງຢູ່ ຂອງຂ້ອຍກໍໄດ້ ຈັກຊິເບິດເທົ່າໃດ. ຂ້ອຍຖ້າສ້າງມຶງກໍເພື່ອໃສ່ເອົາໄປເດີມນະເທ ເທຫຍັງ? ມັນງານນີ້ສ່ຳເທພື້ນນີ້ ສ້າງພື້ນກໍໄດ້ ບັດຖ່າຍເຂົາຕົບແຕ່ງຊະ. ເພາະວ່າຊ່າງທີ່ເຮົາເຮັດໃຫ້ເຮົານະ ກໍເຮັດແລ້ວໃຫ້ສາມຄົນສີ່ຄົນນະ ມາກໍເຮັດແຕ່ສາມຄົນ ລາວວ່າມັນຊິຊ້າຍ້ອນມັນບໍ່ຄົບກັນ ສອງຄົນກໍໄປຫາໝໍ ສອງຄົນ ແລ້ວກໍຊ່າງກໍແລ້ວງານ ແລ້ວກໍຄືພາກັນປ່ວຍ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ. ບ້ານແມ່ໃຫຍ່ມາລາຍັງອີກຫຼາຍແສນຢູ່ພີ່ນ້ອງ.